हेलो हाय नमस्कार मु गुडू निजे बर्तमान आम आम सम्मुखें आसी पहुँची जाइछन्ति विकास एवं सत्य एवं बर्तमान आम जाऊँ ताल पारिया को एवं बाकी कथा पछरे कथा भाई बर्तमान आम आम लक्ष्य स्थल को आगे जावा। बर्तमान विकास का मन में सन्देह से ताल गछ पाखक जाऊँ आम कि ताल से मिल कि नहीं मन में सन्देह तेणुक तेणु सन्देह को दूरे दे बर्तमान आम आगे चलवा फलर आशा न रखी कर्म कर चलवा। हाँ आशा अच्छी ताल मिल देखा जाऊ कौन हो कि आम चेष्टा कम करवानी हाँ आमर परिश्रम जारी रहू रेजल्ट हम ना से देखा पर कथा फायदा नहीं ना ना भूल कथा आगर एक लंबा दैर्घ्यर नगी धरी आगे चलती सत्य एवं पछरे धारुआ दा धरी एवं ता सहित पानी बोतल धरी आगे चलती विकास तो विकास पानी बोतल रखार हाथ में पानी बोतल रखार कारण किसी आज्ञा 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 ना ठीक कथा एथिरु स्पष्ट भाव में जना पड़ुची जे विकास भविष्य को देखिक काम करती भविष्य आवश्यकता और अतीतर अभिज्ञता को नहीं से काम करती एथिरु स्पष्ट जना पड़ुची ना ठीक कथा ठीक ठीक अच्छा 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 बर्तमान विकास और विकास कहवा कथा जे ऋतु अनुजाई फलर आवश्यकता रही तेणुक आमको से खावा कथा कि वीडियो बर्तमान किस समय बंद रहा आगे चलुचु किस समय बाटे पुणी पहुँची जाइए आसी ताल गछर मूले एठी नगीर प्रस्तुति नगी अगरे दा बंधा हो सत्य बांधुंट विकास धरी अति सुंदर भाव में सत्यता को गुरे गुरे बांधुंट विकास तम चिड़िले कारण टाइट हो ना सत्य टाइट कर ना खसीज पारे मादा और सत्य तुषार आसी लगिगले देखा जाऊ केते समय दा बंधा सरुची ताल काटिया केते आसी 1 बाजिला 1:30 है बोधे ताल कटा हाँ ताल ताल कटा हो केतले खाया केतले गाधेया केतले निश्चित भाव में आशा रखी जे तालर जो मनोहर स्वाद नहीं कि आमर भोक गाधुआर समय सब पासरी जीव निहाती भाव में भोक तो लगुनि माने ताल कथा शुणिक भोक लगुनि पूरा सीधा करदेला दाटा से कटोनी मत लगुनि कटला भाया मादा तुम कौन कह तुम आइडियाटा ताल काटियाटा तुमर मोर आसी देखी जाइए गछटा को जब बुढ़ा बाहर गछटा गछर तालटा यदि बुढ़ा है जंगल भितर आसছে মানে কেতে গছ আছে हाउ आशा रखी आशा के फलप्रद हो विकास जाइए गछ मूल को नगी रेडी विकास रेडी खाली तालटा कटा है बर्तमान तौक गड़ से विकास ता भर द्वंद्व फसी जाइए कौ पटे रही ताल कटि पार हाँ हाँ एपटे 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 बुली जा विकास हाँ सही सही तलु तलु खसा तलु खसा तलु खसा तलु खसा तलु खसा तलु खसा बास बास लगी घर हाँ हाँ एबे तुषार बाबू लगी ताल काटिया नगी बड़ मत नगी पाऊनी मु कहता से जो तल कांदीटा गुड़े कटि जाइए गुड़े कटिगले
ଏଠୁ ପୁରା ଟୋଟାଲ ଦେଖା ହଉଛି କଟି ଯାଇ ସେଇଟା ଭିଡ଼ି ଦେଉନୁ ଆଉ ଟିକେ କଟିଯିବ ନା ନା ହଁ ସେଇଗୁଡ଼ା ଭିଡ଼ୁନୁ ପୁରା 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 ନଗି ସେଇଟା ଭିଡ଼ି ସେଇଗୁଡ଼ା ପୁରା ସେଇଠି ନଗି ପୁରା ମୁଁ କହୁଛି ଯୋଉଠି ପୁରେଇଥିଲୁ ସେଇଠି ପୁରା ଏଠୁ ପୁରା ଲାଇଟ୍ ଲାଇଟ୍ ଲାଗିଛି ନା ନା ବରଡ଼ା ବରଡ଼ା ହୋ କି ଖରା କିରେ ହଁ ଲାଗିଛି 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 ବା ଖସିଗଲା ତୋ ଆଡ଼ିକି ଭିଡ଼ି ସିଧା ତଳୁଆ ଭିଡ଼ନା ତମ ବାଁ ପଟେ ହାତ ଆଡ଼ିକି ଭିଡ଼ିବ ହଁ ଲାଗିଛି ଲାଗିଛି ୱାଓ ବାଗେଇକି ଆଉ ଗୋଟେ କାଟୁନା ରହିଲୁ କାହିଁକି ଟେଷ୍ଟ କରିବା ହଉ ଆଣ ହଉ ଆଣିକି ଆସ କାନ୍ଦିରା ବାହାର କାନ୍ଦିବ ଛାଇକି ଆଣ ର ମୁଁ ଆଣିବି ନା ଆଣ ସବୁ ତଳେ ପକେଇ ଭାଙ୍ଗିଦେଲା ଏଇଠି ଗୋଟେ ପଡ଼ିଛି ଆଣ ଗୋଟେ ଇଙ୍ଗିରି ଆଗ ଗୋଟେ ଦେଖିଆ ତାପରେ ତୁ ଆସୁନୁ ଏଠିକି ଆଗ ଚେଷ୍ଟା କ'ଣ କରୁଛି ଆସେ ଆଉ ଗୋଟେ ଯେଉଁ ପଡ଼ିଥିଲା ଆଣିଲୁ ଆସୁ ତ କାଟିବା ଲାଗିଗଲୁ ଆଗ ଆରମ୍ଭ କରି ଦେଖିବା ବୁଢ଼ା ଅଛି ଖସି ମାଦା ଜଲ୍ଦି ଛଡ଼ା ରहा नहीं जाता ମାଦା କିନ୍ତୁ ଏଇସବୁ ଜିନିଷରେ ଏକସ୍ପଟ ବନେଇବାରେ ଟ୍ରାକ୍ ଟାଣିବାରେ ଟିକେ ରଖିଛି ଆଉ ହଁ ସେ ଅସୁଆଟା ପୁଅ ହବାର ଥିଲା ଛାନ କଷି ଦାଳ କଷିଟି ଛାଡ଼ ଛାନ ମୁଁ କରିଛି କଷି ପୁରା କଷି ହେଇ ପୁରା କଷିଟି ହଁ ହେଇ ଆର ଅଡ଼ିଲା ତାହେଲେ ଆମର ଆଜି ଜିଙ୍ଗା ଲାଲା ହୁ ଇଏ ଦରକାର ଭଲ ଅଛି ତ ଟେଷ୍ଟ ମିଠା ନା ଖଟା ପୁରା ମିଠା ଆସିବି ଆଣନି ହାତରେ ପୋଛି ଦେଇଥିଲେ ମାଦା କେମିତି ଲାଗୁଛି ପୁରା ଟେଷ୍ଟ ଜିଙ୍ଗା ଲାଲା ହୁ ହଁ ପୁରା ଜିଙ୍ଗା ଲାଲା ହୁ ତାହେଲେ ରଟିଲା ତାହେଲେ ମୋ ପାଇଁ କାଟୁନ ଗୋଟେ ଆଉ କ'ଣ ମୁଁ ତେମେ ଖାଇବ ମୁଁ ଏଇଠି ବସି ବନେଇବି ଧନ୍ୟବାଦ ଏଇଟା କୋଉଠି ଥୋଇଦେବା ତାଳ ଖାଇସାରି ପରେ ଦେଖିବା ତାଳ ଖାଇ କେମିତି ଲାଗିଲା ମାଦା ପୁରା ଚୋଖା କେତେଟା ତାଳ ଖାଇଲଣି ଦୁଇଟା ଆଉ ଯେ କଟା ଚାଲିଛି ତଥାପି ପାଟିରୁ ସରୁନି ତଥାପି ସରୁନି ତୁଷାର ବାବୁ ତମକୁ କେମିତି ଲାଗିଲା ବଢ଼ିଆ ଅଛି ତଳର ସ୍ୱାଦ ବଢ଼ିଆ ମିଠା ଲାଗୁଛି ପରିଶ୍ରମ ଯେତିକି ହେଲା ଫଳ ତାଠାରୁ ବେଶୀ ରହିଲା ସେଥିପାଇଁ ଖୁସି ଲାଗୁଛି ଏବଂ ତାଠୁ ବେଶୀ ଖୁସି ଲାଗୁଛି ବସିକି ଗୋଟେ ଗାଁର ମଜା ନେବା ଏଠି ସବୁଠୁ ବେଶୀ ଖୁସି ଏଇଟା ଲାଗୁଛି ବାସ୍ ନର୍ମାଲି ଲୋକ ଏଠି ଆସିକି ଏଠି ଏ ଜାଗାରେ ବସିବାକୁ ପସନ୍ଦ କରିବେନି ଆମେ ଏଠି ବସିକି ଖାଦ୍ୟ ଖାଉଛେ ସେ ଗୋଟେ ମଜା କିଛି ଅସୁବିଧା ନାହିଁ ସେଥିରେ ଗାଁ ପିଲା ଛୋଟବେଳୁ ହାଫ୍ ପ୍ୟାଣ୍ଟ ପିନ୍ଧି ପଡ଼ିଛେ କିଛି ଅସୁବିଧା ନାହିଁ ଆମେ ତ ସେମିତି ଭାବିବେନି ଭଲ ଅଛି ବଢ଼ିଆ ଅଛି ଖୁସି ଲାଗିଲା ଆସିକି ପଇସା ଉଠିଲା ଆସିକି ଏଇଟା ସତ କଥା ହଉ ପୁଣି ଚାଲୁ ଆଉ ଗୋଟେ କାନ୍ଦି କାଟିବା ଗୋଟେ କାନ୍ଦି ଖାଇବା ସରିଲା ପରେ ଆଉ ଗୋଟେ କାନ୍ଦି ଖାଇବା ତାପରେ ଯାହା ହେବ ଦେଖାଯିବ ଆଉ ପୁଣି ଆଉ ଗୋଟେ କାନ୍ଦି କାଟିଲା ବେଳେ ଦେଖାଯିବା ଆଉ ତୁ କହିଲେ କ'ଣ ଅସୁବିଧା ହେଉଛି ନା ନା ତମେ କୁହ ଆମେ ଆସି ପହଞ୍ଚିଗଲୁ ତାଳ ଧରିକିରି ସରିଗଲା ତାଳ କଟା ତୁ କୁଆଡ଼େ ମାନେ ସାଢ଼େ କୁଆଡ଼େ ବୁଲଉଛୁ ଆଡ଼େ ଟିକେ କ୍ୟାମେରା ମଧ୍ୟ ଦେଖେଇଲି ସିନା ମୁଁ ଟିକେ କହିବି ତାଳ ଧରିକିରି ତାଳ ଦା ଏପଟେ ଭ୍ୟାନିଟି ସବୁ ନେଇକି ଯାଉଛୁ ଆଉ ଗଲେ ତାଳଟା ଖେଳ ହେବ ତାଳଟା କଟା ହେବ ଘରେ ଖାଇବେ ଚାରିଟା ବେଳୁ ଖେଳଟା ହେବ ଭଲି ଆଉ ଆଗରେ ଅନେଇନ୍ତି ଅନାଦା